དུར་ཁྲོད་ཚ་བ་ཅན་ཟེར་གོ་ནོ་དེ་ནས། དེ་ནས་ད་བ་གི་གྲུབ་ཐོབ་པ་ཆེན་པོ་དེ་མོ་གོ་ནི་རེད། ད་གི་འདི་ད་ཆི་རེད་ཟེར་ན་དེ་གི་མཆེ་ར་ར་ཚོ་ཟེར་གོ་ནོ། དེ་དག་བསྟན་གྱི་ན་ད་འོ་ཟེར། ཨ་མ་ག་གི་ཐ་ཐ། ཨ་མ་ད་ཞིག་ཟིན་ནོ་ད། མི་ཡོང་ག་མེད་གི་རེད་དེ་མ་ད། མ་རེད། ཁོ་མོ་ཐང་མེད་གི། ཡ་ང་ན་སོང་ཧ་ཅང་ཡ། ན། ཁོ་ཡ་ང་ན་སོང་ཕྱིར་ཁོ་སོང་ད་ར། ཁ་ནག་ཆུང་གོང་མ་རྒྱལ་བོ་ལུང་བ་འདི་ཧ་རི་ཚུ་རི་རྒྱ་རི་འདི་གཡས་རི་ནུབ་རི་ས་འདི་ལ་འདི་གཞི་བདག་ཡ་ཚུར་ཡོང་མི་དགོས་བར་ངི་ནི་སི་གོ་ཧར་འགྲོ་མི་དགོས་བ་ཞིག་གི་བྱ་བ་འདི་ཕྱིར་འདི་ཡིན་ཅི་མ་ཡིན་གོ། མ་ཤི་བ་ལ་སྐོར་བ་ཡིན་མི་ཉན། མི་གཙང་བ་ལ་ཁྲུས་གསོལ་བ་ཡིན་མི་ཉན། སྲུང་མ་ཡན་ལག་གཞི་བདག་ཁྱེད་རྣམ་པ་གི་ཞལ་ཡང་ཆོ་མ། ད་དྲི་སྐུ་མ་ཚང་ན་མི་འཇུ་རྒྱུ་ཞིག་ཨར་ཅོ། རང་ཡར་ར་ཐོན་ཞིག། མི་འཇུ་རྒྱུ་ཞིག་མི་འཇུ་རྒྱུ་ཞིག། ད་སྐྱོ་བོ་སྐྱོ་བོ་ཁ་ད་གི་ཁྱེད་ཀྱི་ཡིན་ཚང་ཚང་གི་ཐོ་ལ་མ་ཐོན་ན། ད་ངེད་ཀྱི་ཡིན་ཚང་ཚང་ཚིག་གི་ཁ་ད་གི་སྟོད་བའི་ཚང་ཡི་གི་ཁྲིག་ཟིག་དགོས་ནི་རེད། ཁྲིག་གཅིག་རུང་ཐིག་ལེ་མི་གཅིག་ནི་ཟིག་དགོས། མར་རྒྱ་ནག་ཡི་གི་གོས་ཟིག་དགོས། གོས་གཅིག་རུང་རི་མོ་མི་གཅིག་ནི་ཟིག་དགོས། ང་རྐུབ་བཀྱག་འོག་གི་བ་དན་ཟིག་དགོས། བ་གཅིག་རུང་ཁ་ཆེ་མི་གཅིག་ནི་ཟིག་དགོས། དེ་མ་ན་ཨ་ཞང་ཚོ་མིན་པ་ཟིག། ཡ། ད་དེ་རིང་ཉི་མ་བཟང་། སྐར་མ་བཟང་། བཀྲ་ཤིས་གི་ཉི་མ། དོན་གྲུབ་གི་ཉི་མ། ཕུན་སུམ་ཚོགས་གི་ཉི་མ་འདི་ར་ཡིན་གྱི་ན། ནོར་རི་ཁ་ཤེར་ཚང་ར། ནོར་རི་རོང་མགོན་ཚང་གཉིས་གི་ཁུ་ག་རྟ་རྒྱུག་དང་མདའ་འཕེན་ཡི་ཟིག་ཟེར་གྱི། དེ་རིང་གི་ཉི་མ་ཡིན་གྱི་ན་ང་ནོར་རི་ཁ་ཤེར་ཚང་གི་མདའ་སྟོན་གི་ཉི་མ་རེད། འོ་ཁྱེད་ཀྱི་ཤ་ཉེ་ཚང་གི་ཆེ་བ་རྣམ་གསུམ་ཉིན་གི་ཟིག་གསུང་ཚོགས་ཅིག་བརྗོད་ཀྱི་ན། འདི་མ་ཆེ་ན་མི་ཆུང་ནོ། འདི་དཔའ་བོ་རི་དེ་དེ་མི་སྒང་ང་ཚོགས་ན་ཁྱེད་ཀྱི་ཐབས་ཀྱི་ངལ་བ་ཡིན། འདི་འཇུག་པ་དགའ་བཞག་ཅིག་གི་གསང་ང་ཚོགས་ན་ཁྱེད་ཀྱི་ཧུར་རྒྱུག་གི་ངལ་བ་ཡིན། འདི་ཁྱེད་ཀྱི་རྫ་རི་བཞི་འཛིན་མདའ་ཡི་ཡོད་ནོ། བྲག་དམར་རི་ཐེམ་པ་འཇིག་གི་ཡོད་ནོ། འདི་སྟོད་ན་སྟག་མོ་མཆོང་སའི་རྗེས་ཡོད་ནོ། སྨད་ན་ཤིང་རྟ་སོང་སའི་ལམ་ཡོད་ནོ། འདི་ཁྱེད་ཀྱི་རྒྱ་མཚོ་བཞི་འཛིན་གཏིང་ཟབ་ནོ། རི་རབ་བཞི་འཛིན་རླབས་ཆེ་ནོ། ཁྱེད་ཀྱི་བླ་ཆེན་འཁྲུངས་ས་ཡིན་ནོ། འདི་དཔོན་ཆེན་སྐྱེས་ས་ཡིན་ནོ། ཁྱེད་ཀྱི་མདའ་གྲི་སི་རྒྱ་ཅིག་རེ་བླ་མ་འཁྲུངས་ནོ། འདི་དེ་སེ་རུ་ཅན་གྱི་བླ་མ་འཁྲུངས་ཡིན། མི་འདི་ཁྱེད་ས་མོ་ལུང་གི་ཧུ་ཏུག་བྱ་ཟིག། འདི་མི་ནི་བསྟན་པའི་རྒྱལ་མཚན་དྲངས་ཟིག། འདི་མདའ་མོ་ས་རྒྱ་ཅིག་རེ་ཁྱེད་ཀྱི་དཔའ་བོ་སྐྱེས་ཟིག། འདི་ཁྱེད་ཀྱི་ཏོག་དཀར་བོ་ཅན་གྱི་དཔོན་པོ་སྐྱེས་ཡིན། ཁམས་གསུམ་དབང་དུ་བསྡུས་ཟིག། སྟོང་གསུམ་བྲོ་གི་བྲེ་གི་རེད་ཟིག། འདི་ཁི་ག་གཏམ་ཁ་གཅིག་གློག་དམར་ཆིག་ཆིག་ཡིན་ཟིག། རླུང་རྟ་རྟ་རྒོད་རྒྱུག་རྒྱུག་ཡིན་ཟིག། འདི་ཁི་ག་ཁྱི་ཐང་པ་གོང་མའི་མཛོད་ནས་ལངས་ཟིག། ཁྱེད་ཀྱི་ཆུ་མ་ཆུ་ངོ་མའི་ནང་ཤུལ་ནས་ཤ་མ་ཡག་སྒྲོན་ཀི་ཤི་འདྲ་ཟིག་ནོ། ཁྱེད་ཀྱི་ནང་ཡག་རང་མགོན་ཙམ་ལས་ཡ་ཟིག། ཡ་ཁྱེད་ཀྱི་ཆེ་བ་རྣམ་གསུམ་ཉིན་གི་ཟིག་གསུམ་གི་སྟེང་གི་དེ་རིང་ཁི་ག་བབ་སྟོན་དུ་བཤད་ཀྱི་ན། དེ་རིང་ཐང་ཆེན་གསུམ་ན་གྲི་སྐུ་དགོས་ནོ། མཐོ་ས་གསུམ་ན་བྱ་ཐུབ་དགོས་ནོ། ཁྱི་ཀ་རེ་ར་འབབ་སྟོན། ཁྱི་ཐང་ཆེན་རེ་ར་གྲི་སྐུ། ཁྱེད་ཀྱི་འབྲོང་གཡག་ཡུལ་ནས་བླ་མ་ལངས་རེ་གོ་ལྷ་མོ་གི་ཉི་ཟླ་གི་ཡུལ་ནོ། དཀྱིལ་འཁོར་གསུམ་གི་བར་སྣང་གང་ནོ། འདི་ཁྱི་བོ་ཆེ་འབྲུག་གི་གང་ནོ། གླང་པོ་ཆེ་འུར་རྡུག་གི་གང་ནོ། འོ་འདི་ཡི་ཁྱེད་ཡོང་ན་ངེད་ཀྱི་ཁྱི་ཀ་སྙིང་ཚིག་གི་རྡོ་གི་སྟེང་ནས་རང་གི་སྲིད་གོ་ནོ། འདི་རྩེ་ཆེན་གི་གྲི་གི་སྲིད་གོ་ནོ། གྲི་སྐུ་རྒྱ་ར་འཇིགས་གསུམ་འདི་ཁྱེད་ཀྱི་ཁྱི་མི་ནས་དོན་གི་ཚང་གོ་ནི་ཟིག་ལས་ཟིག། ཡ་ད་ཁྱེད་ཀྱི་དེ་རིང་ངེད་ཀྱི་སྐོར་ལམ་དང་ནས་ཡ་ར་འབུ་ཁྲི་འབབ་སྟོན་གི་ལ་ཀ་ནས་རྟ་ར་ར་ཁ་ལོ་མ་ནས་ཁ་ཁ་རྐྱང་འདྲ་འདྲ་ཟིག། གི་ཀ་རུ་ཁ་ཏི་ཡོ་ནས་ཨ་ནུ་ཅང་འདྲ་འདྲ་ཟིག། ད་རུ་ཅན་ག་ཁ་ནས་ཁ་ཁ་བསམ་པ།